ଏ ବୁଆ ହୋ, ତମର ଦିଦି କେଁ ରେ? ଏ ଶାଲୀ ମାନେ। ହଁ ଗୋ ଅଜା। ତମର ଦିଦି କେଁ ହେଟା? ହଏ ଗୋ, ଆର୍ ଖାସ୍ ତୁମର ଲାଗି ସରପ୍ରାଇଜ। ବୁଆ। ହଁ। ମୁଇଁ ତ ବୋଲୁଛେଁ କା ଘର୍ ପୋଡ଼ ଶାଲକେ ସମି କରି ପୋଡ଼କେ ପଟାଲୁଛେଁ ବୋଲୁଥିଲି। ଏ ଅଜା, ହେନ୍ତା ନେଇ କହ ଗୋ, ଘାଏ ତୁମର ଆଖିର୍ ପଟିକେ ଖୁଲି କରି ଦେଖ ଗୋ। ମୁଇଁ ବୋଲୁଛେଁ କା ଘର୍ ପୋଡ଼ ଯେ ମାଡ଼ି ଦେଲେ ବିଲି ଯିବି ନା ବୋଲୁଥିଲି। ବୁଆ ହୋ, ଇଟା ନୂଆ ଜୀବନ ଦେଖ ଗୋ। ଏ ଧନ, ଧନ ରେ। ଏ ରଜା। କାଏଁ ଯେ ଝଚକୁଛୁ? ଏ ନନୀ। ହଁ ଦିଦି। ମକେ କାଏଁ କାଜେ ଡାକଲ ରେ? କାଏଁ କାଜେ ଡାକଲୁ ବେଲେ, ଆମେ ତୁମର ଲାଗି ନା ସୁନ୍ଦରା ଘଏତାଟେ ଠିକ୍ କରିଛୁ ଗୋ, ଆର୍ ତୁମର ଲାଗି ନା ପୁରା ଫିଟ୍ ଫାଟ୍ ଯୋଡ଼ି ହେବା। ସତେ କେଁ? ହଏ ଗୋ, ହଏ। ଏ ମା। ହଁ, ଏ ଅଜା। ଓ। କାଁ ହେଲା ଯେ ତୁମେ ଡରଲା ଡରଲା ଲେଖା ଲାଗୁଛ ଗୋ? ଜୀବନ ପଲେଇଥିଲା ନା। ସତେ କେଁ? କୋମନା ଲଗେ ଛେକନି ବୋଲିକରି ଆର୍ ବଞ୍ଚନି। ଯେ ଶୁଣ ତ। ଇଟା ତମର ଦିଦି? ହଏ। ଇଟା କେହେଁ ଜଞ୍ଜାଲେ ଝପେ ହେଇ ଆସଲି ଏଡ଼େ ବୁଆ? ଏ ଅଜା। ଓ। ଆମେ ହେଲୁ କଳାହାଣ୍ଡିଆ ଝିଅମାନେ ଗୋ। ଶୁନ ଗୋ, ଶୁନ। ହଁ। ମୁଇଁ ଛନେ ତମର ଦିଦି ସନେ କଥାବାର୍ତ୍ତା ହେଇ ଦେଖସି। ଠିକ୍ ଅଛେ ଗୋ। ଏ ନନୀ, ନନୀ ରେ। ହଁ ଗୋ। ଦେଖ ତ ରେ, ମକେ ଦେଖିକରି ଥର ଥରି ଯାଉଛି। ଏ ଅଜା। ଓ। ଆମର ଦିଦି ବହୁତ ସୁନ୍ଦର ଗୋ, ତମେ ନି ଥର ଥରବ। ସୁନ୍ଦର। ଖୁଟ ପରା ଠିଆ ହେଇଥିବ। ଆମର ବି ଟିକେ ଦମ ଦେଖାବାର ପଡ଼ବା। ନାଇଁ ହେଲେ ଏ ତ ମୋର୍ ଭାଇ ମାନେ ବୋଲବେ, ଶଲା ଆମର ମେସ୍‌କେ ତଲେ ପକେଇ ଦେଲା ବୋଲବେ। ଆମେ ବି ଛୋଡ଼େଙ୍ଗେ नहीं, ଆମେ ବି କାମ କରି କରି ଦେଖେମା। ଧନ। ଓ। ତମର ନାଁ କାଏଁ ନା? ମୋର୍ ନାଁ ଶୁନବୁ? ହଏ। ଛାତିକେ ବଜର କରବାକେ ପଡ଼ବା ରେ। ଛାତିକେ? ହଏ। ଡେଲି ଜିମ୍ କରୁଛେଁ। ପୁଷଅପ୍ ମାରି ଦେସି, ଝାଲ ଗୋଲୋ ଗୋଲୋ ବାହାରୁଛେ। ଅସୁବିଧା ନାଇଁ ପଡ଼େ। ଦେଖ ହେନ୍ତା ହେଲେ କହୁଛେଁ ମୋର୍ ନାଁ। ହଁ। ନାଇଁ ପଲାବୁ? ନାଇଁ ପଲେ। ମୋର୍ ନାଁ ହଉଛେ। ହଁ। ହାଇ ବାଟର। ବୁଆ, ବ୍ରେକ୍ ମାରୁଛେ ବି ରାପି ନଉଛେ। ଇଟା ତମର ନାଁ ହେବା? ହଏ। ଧନ, ମୋର୍ ନାଁ ଶୁନବ? କହ ଗୋ। ମୋର୍ ନାଁ ହଉଛେ ଏକ୍ସେଲ ସୁପର। ଏ ନାନୀ। ଧନ। ଓ। ଏକ୍ସେଲ ସୁପର କାଇଁ ଆର୍ ହାଇଭା ଟ୍ରକ୍ କାଇଁ? ତମର ଷ୍ଟେରିଂ ଯଦି ଧରିଦେବି, ଏବେ 80 କେଜି ଅଛେ, 8 କେଜି ହେଇଯିବି। ଇଟା ପାୱାର ଷ୍ଟେରିଂ ରେ, ଯେନ୍ ବାଟ କାଟବୁ ସେ ବାଟ ସ୍ଲୋ ସ୍ଲୋ ଯିବା। ତମକେ ଯଦି ନେବି କୋମନା, କୋମନାରୁ ଖରିଆର, ଖରିଆରରୁ କଳାହାଣ୍ଡି। ରୋଡ ଫାଲ ଫାଲ ହେଇଯିବା। ଲୋକ୍ ମକେ ଦେଖିଲେ ରଖବେ, କୁଟା କୁଟି ଦେବେ ଯେ ଥିଲା ନଥିଲା ମାଡ଼। ସେଥିର୍ ଲାଗି ନାଇଁ ଧନ, ମକେ ବି ଡର ଲାଗୁଛେ। ଏ ନାନୀ। ହଁ ଗୋ। ତୋର ଜିଜୁକେ କହିଦେ ରେ, ମୁଇଁ ପଦେ କହିଦେସି ତାର୍ ଲାଗି। ହଁ ଗୋ, ହଁ। ହଁ ଧନ। ମୋର୍ ନାଁ ତ ହାଇବା ଗାଡ଼ି ନାଇଁ ସେ କେଣ୍ଟର, ମୋର୍ ନାଁ ତ ହାଇବା ଗାଡ଼ି ନାଇଁ ସେ କେଣ୍ଟର। କିଏ ହେବ ଡ୍ରାଇଭର, କିଏ ହେବ ଡ୍ରାଇଭର, ଲାଇସେନ୍ସ ପତର ଯୁଗାଡ଼ କର। କିଏ ହେବ ଡ୍ରାଇଭର, କିଏ ହେବ ଡ୍ରାଇଭର, ଲାଇସେନ୍ସ ପତର ଯୁଗାଡ଼ କର। ଏ ନାନୀ। ହଁ ଗୋ। ଶୁନ୍ ରେ ବନେ କରି। ହଁ। ଲାଇସେନ୍ସ ଥିଲେ ସିନା ପାରବୁ ଗାଡ଼ି ବସି। ଲାଇସେନ୍ସ ଥିଲେ ସିନା ପାରବୁ ଗାଡ଼ି ବସି। ଏନ୍ତା ମନ୍ତର ମାରିଦେବି ପଛେ ଯିବୁ ବସି। ଏ ମୋର୍ ଫୁସ୍କି ଗାଗର ଦେଖି କାଏଁ ଲାଗୁଛେ ଡର। ଏ ମୋର୍ ଫୁସ୍କି ଗାଗର ଦେଖି କାଏଁ ଲାଗୁଛେ ଡର। ଏ ନାନୀ, କିଏ ହେବ ଡ୍ରାଇଭର, ଲାଇସେନ୍ସ ପତର ଯୁଗାଡ଼ କର। କିଏ ହେବ ଡ୍ରାଇଭର, ଲାଇସେନ୍ସ ପତର ଯୁଗାଡ଼ କର। ଏ ନାନୀ। ହଁ ଗୋ। ଦେଖ ରେ ପଚରା। ଏ ଅଜା। ଶୁନ ଗୋ। ହଁ ଗୋ। ବହୁତ କଥା ତମେ ବି କହିଲ ନା, ଆର୍ ଆମେ ବି ବହୁତ କଥା ଶୁନଲୁ ନା। ହଁ ଗୋ। ଏ ଅଜା। ଓ। ଆମେ ହେଲୁ ହଁ। କଳାହାଣ୍ଡିଆ ଝିଅ ମାନେ ପାଞ୍ଚଟା। ପାଞ୍ଚଟା? ହଏ। ହଁ। ସେ ଭିତରେ ତୁମକେ ଗୁଟେ ବିହା କରେଇ ଦେମୁ ବୋଲି ଭାବିଛୁ ଗୋ। ତମର ବଡ଼ ଦିଦିକେ ମୁଇଁ ବିହା ହେବି? ହଏ। ହଏ ଗୋ। ଯେ ଶୁନ। ତମକେ ବିହା ହେଲେ କାଏଁ କାଏଁଟା ଆନବ? ମକେ ବାହା ହେଲେ କାଏଁଟା ପାଇବୁ? ହଏ। ଏ ମା, ଇ ଗାଁର ପଣ୍ଡା ଆଜ୍ଞା କେତେ ଗାଡ଼ି ମଟର ମକେ ଦେଇଛନ୍। ହଏ, ସବ୍ ପାଇବୁ ରେ। ସବୁ? ସବୁ ପାଇବୁ ନା। ସୁଭଦ୍ରା ଯୋଜନା କରିଛ ଧନ? ହେଟା ବି କରିଛେ, ଟଙ୍କା ଗୋଟେ ପଡଲା ନା। ଟଙ୍କା ଗୋଟେ ପଡ଼ିଛେ। ହଏ, ଆର୍ 5000 ପଡବା, ବାକିଟା ପଡବା, ଖାଇବୁ ତୁଇ। ଯା ହଉ, ସୁଭଦ୍ରା ଯୋଜନା କରିଛେ ବେଲେ ବେଲ୍ ବସେ ହେଲିକପ୍ଟର ଛାପ ଦୁଇ ଦୁଇଟା ମାରବାକେ ହେବା। ହଁ ଧନ, ମୁଇଁ ତମକେ ବିହା ହେବାର ଲାଗି ରେଡି। ଶୁନ ଗୋ। ହଁ। ତ ଆମେ ହେଲୁ କଳାହାଣ୍ଡିଆ ଝିଅ ମାନେ ଯେ ତମକେ କଳାହାଣ୍ଡିଆ ରୀତି ରିବାଜରେ ବିହା କରେଇ ଦେମୁ ଗୋ। ଠିକ୍ ଅଛେ ଗୋ, ବିହା କରିଦିଅ ଜଲଦି। ରେଡି ତ? ରେଡି। ଟିକେ ସିଧା ହୁଅ, ଆର୍ ଟିକେ ଲଇଁ ପଡ଼ ଗୋ। ଲଇଁ ପଡ଼ବି। ହଏ। ଏ ବୁଆ ହୋ। ଶଲା। ଏ ବୁଆ, ର, ର, ର। ବଡ଼ା କଥା। ଶଲା ବିଧା ମାରବାଟା ଦେଖିଥିମି। ଶଲା ବିଧା ମାରବାଟା ବିହା ଘରେ ଦେଖିଥିଲି। ଶାଲି ବିଧା ମାଡ଼ ମୁଇଁ ନାଇଁ ଦେଖିଥି। ଶାଲି ମାନେ ଚୋପି ଦିଛନ୍ ଯେ ସାଇଲେନ୍ସରର ଅଏଲ୍ ସିଲ୍ ବି ଫାଟି ଯାଇଛେ। ବାଃ, ମୋବିଲ ବି ଇଟାର ଅଟକେ ନି ହେବା। ଏ ଧନ, ମୁଇଁ ତ କହେସି ରେ, ଇ ଗାଁକେ ଆଇଲୁ ଆର୍ ଆଶାର ମାଡ଼େ ଝାଡ଼ି ଦେଲୁ ଯେ ସମ୍ଭାଲି ନାଇଁ ପାରୁଛୁ। ଦେଖଲୁ କେତେକ ବାହାରି ଯାଉଛେ। ଧନ, ଇଥାକେ ଚାଲ ଜଲଦି, କୋମନାରେ ଏମସିଲ୍ ମିଲବା ବେଲେ ଚୁଟବାର ପଡ଼ବା। ନହେଲେ ରକ୍ଷା ନାଇଁ। ନାଇଁ ହେଲେ ଆମର ନିହାର ଡକ୍ଟର ପାଖେ ଯାଉଁ। ସେ ଯଦି ଫେବିକ୍ୱିକ୍ କୁକା ବି ଦି କରି ଚାପି ଦେଖବା ବେଲେ ବି ଚେଷ୍ଟା କରି ଦେଖ। ନାଇଁ ହେଲେ ମୋବିଲ ସବୁ ଗଲି ଗଲେ ଇଞ୍ଜିନ ଗରମ ହେଇଯିବା, ମରିଯିବି ମୁଇଁ। ଦମ ଧରା, ଦମ ଧରା। ଧନ, ଏନ୍ତା ହେଲେ ତମେ ମୁଇଁ ରେଡ଼ି? ହଁ, ମୁଇଁ ରେଡ଼ି। ଚାଲ ଯିମା। ଦେଖ, ମକେ ପାଇଲୁ। ଏଠାନୁ ପାଇଲି ଧନ। ନାଇଁ ଛାଡ଼ି ଦେବୁ? ନାଇଁ ଛାଡ଼େ। ଇ ଗାଁ ଲୋକର ସାମନାନେ କିରିଆ ଗୁଟେ ପାର। କିରିଆ? ହଏ। ଯଦି ତମକେ ବିହା ହେବି ବେଲେ ତମର ଆଁଖ୍ ଫୁଟବା। ଫୁଟବା।